ຊ່ອງວັດນິຄົມ Channel ພະລັງບໍວອນຊຸມຊົນຄຸນນະທຳ. ຄລິບນີ້ມາຖ່າຍຄລິບວິດີໂອໃຫ້ທ່ານຜູ້ຊົມໄດ້ເບິ່ງ, ມາຖ່າຍຖັງບໍ່ພັກນ້ຳ ທ່ານຜູ້ຊົມ, ມາຖ່າຍຖັງບໍ່ພັກນ້ຳ ທີ່ຢູ່ທາງຫຼັງທີ່ເຫັນນັ້ນ ກຳລັງກໍ່ຂຶ້ນ ທ່ານຜູ້ຊົມນີ້, ຖັງບໍ່ພັກນ້ຳຂອງຊົນລະປະທານ. ຊິມີວາວ ທ່ານຜູ້ຊົມນີ້ ເຫັນບໍ່ວາວ ຕິດຕໍ່ລົງໄປທາງພີ້ນີ້ ຕໍ່ລົງໄປທາງພີ້ ເສັ້ນໜຶ່ງລົງໄປພີ້ ໄປພຸ້ນ ເສັ້ນໜຶ່ງໄປທາງພີ້ ເສັ້ນໜຶ່ງຕໍ່ລົງໄປພີ້ ທ່ານຜູ້ຊົມນີ້ ເສັ້ນໜຶ່ງ ນີ້ກໍທໍ່ ຂໍທໍ່ ທ່ານຜູ້ຊົມນີ້ ດຽວຊິມາຖ່າຍຣີວິວເລື້ອຍໆ ທ່ານຜູ້ຊົມ ຊິເປັນລັກສະນະຈັ່ງໃດ ນີ້ລັກສະນະຈັ່ງໃດ ທ່ານຜູ້ຊົມນີ້ ຈະມາຣີວິວເລື້ອຍໆ ຣີວິວເລື້ອຍໆ ທ່ານຜູ້ຊົມ ຣີວິວ ພາໄປເບິ່ງຂ້າງໃນ ເປັນລັກສະນະຈັ່ງໃດຂ້າງໃນ ຂ້າງໃນຊິເປັນລັກສະນະຈັ່ງໃດ ທ່ານຜູ້ຊົມ ຂ້າງໃນຊິມີລັກສະນະຈັ່ງໃດ ເປັນບໍ່ທັນໄດ້ແລ້ວ ທ່ານຜູ້ຊົມນີ້ນະ ບໍ່ທັນໄດ້ແລ້ວ ທັນໄດ້ແລ້ວນີ້ ທ່ານຜູ້ຊົມ ນີ້ ທັນໄດ້ແລ້ວ ນີ້ ບໍ່ທັນໄດ້ແລ້ວດອກ ເພິ່ນຊິມີແນວປິດຫຼັງຄາຢູ່ ເພິ່ນຈະແນວປິດຢູ່ ທ່ານຜູ້ຊົມ ຖ້າບໍ່ປິດ ຄົນມາລົງຫຼິ້ນກໍຊິຕາຍຊະແລ້ວ ປະເທດນີ້ ນ້ຳຖ້ວມ ມັນຈະປິດຢູ່ ແລ້ວມັນເປັນແຮງດັນເດ້ ເປັນແຮງດັນ ມັນກໍຊິປິດຫຼັງຄາໄວ້ຢູ່. ນີ້ກໍເພິ່ນກໍຊິໃສ່ໂຄງເຫຼັກ ນີ້ບໍ່ ນີ້ນ້ຳມັນຊິສູບໃສ່ຊ່ອງນັ້ນມາ ທ່ານຜູ້ຊົມນີ້ ຊ່ອງຍົດໄດ້ດັນເຂົ້າມາ ເປັນລັກສະນະຈັ່ງໃດກໍຄ່ອຍມາເບິ່ງອີກເທື່ອໜຶ່ງ ເປັນລັກສະນະຈັ່ງໃດນີ້ ຊ່ອງພາຍໃນ ຊ່ອງພາຍໃນ ທ່ານຜູ້ຊົມນີ້ ເປັນລັກສະນະຈັ່ງໃດ ກໍສູງປະມານ 2 ເມັດ ສູງປະມານ 2 ເມັດ ອາດຕະມາກໍເມັດ 80 ແລ້ວ 2 ເມັດ ສູງ 2 ເມັດ ສູງ 2 ເມັດ ຈຸ 2 ເມັດ ຈຸ 2 ເມັດ ທ່ານຜູ້ຊົມ ນີ້ກໍນີ້ລະ ນີ້ກໍເປັນໂຄງການຊົນລະປະທານລະບົບທໍ່ ສົ່ງນ້ຳມາຈາກບຶງລະຫານ ເຮັດນ້ຳໃຫ້ພີ່ນ້ອງຊາວນາໄດ້ເຮັດນາ ເວລາຝົນຖິ້ງຊ່ວງ ທ່ານຜູ້ຊົມ ຝົນຖິ້ງຊ່ວງກໍຈະໄດ້ເຮັດນາ ຍາມແລ້ງກໍຈະໄດ້ເຮັດນາຄືກັນ. ນີ້ກໍເປັນໂຄງການຂອງຊົນລະປະທານລະບົບ ກົມຊົນລະປະທານ ຂໍງົບກົມຊົນລະປະທານມາເຮັດ. ນີ້ກໍເພິ່ນກໍຊິຍົກຂຶ້ນ ຍົກຂຶ້ນ ຍົກຂຶ້ນ ຕໍ່ໄປເລື້ອຍ ຕໍ່ທາງໃຕ້ໄປເລື້ອຍ ເບິ່ງຊົງ ທ່ານຜູ້ຊົມນີ້ ນີ້ຫ້ອຍມາຖານ ນີ້ຖານຍົກເດ້ນີ້ ຖານຍົກຂຶ້ນ ນີ້ລັກສະນະຈັ່ງຊີ້ ນີ້ມາຣີວິວໃຫ້ທ່ານຜູ້ຊົມໄດ້ເບິ່ງ. ຕໍ່ຈາກຄລິບທີ່ແລ້ວ ທ່ານຜູ້ຊົມ ນີ້ກໍມາເບິ່ງພາຍໃນ ໃນບໍ່ພັກນ້ຳ ພາຍໃນບໍ່ພັກນ້ຳ ພາຍໃນບໍ່ພັກນ້ຳ ທ່ານຜູ້ຊົມ ພາຍໃນບໍ່ພັກນ້ຳຊິເປັນຈັ່ງຊີ້ ເປັນຈັ່ງຊີ້ ນີ້ມັນປູນ ປູນເພິ່ນກໍຊິຍົກຂຶ້ນ ຍົກຂຶ້ນ ຍົກຂຶ້ນເດີ ເບິ່ງຊົງ ນີ້ກໍຊິມາຖ່າຍຣີວິວໃຫ້ທ່ານຜູ້ຊົມໄດ້ເບິ່ງນີ້ ເປັນລັກສະນະຈັ່ງໃດ ອ່າງນ້ຳ ນີ້ລັກສະນະຈັ່ງໃດ ອ່າງນ້ຳ ນີ້ປະເທດປ່ອງອອກ ທ່ານຜູ້ຊົມນີ້ ເວລາເຂົ້າມາເຮັດງານນີ້ເຂົ້າມາງ່າຍ ເຂົ້າມາງ່າຍ. ເອົາ ດຽວໄປເບິ່ງພາຍນອກ ທ່ານຜູ້ຊົມ ເປັນຈັ່ງໃດ ລັກສະນະພາຍນອກ ລັກສະນະພາຍນອກເປັນຈັ່ງໃດ ນີ້ລັກສະນະພາຍນອກ ນີ້ລັກສະນະພາຍນອກ ໂອ້ ໝ່ອງທໍ່ຊິປ່ອຍນ້ຳລົງໄປພຸ້ນ ທາງຕ່ຳພຸ້ນ ນີ້ທາງຕ່ຳ ທ່ານຜູ້ຊົມ ທາງຕ່ຳ ປ່ອຍໄປ ປ່ອຍໄປ ນີ້ກໍເປັນແທ້ງນ້ຳເດີພີ້ນີ້ ເປັນແທ້ງນ້ຳ ທ່ານຜູ້ຊົມ ນີ້ແທ້ງນ້ຳ ນີ້ສາທາລະນະເກົ່າ ທ່ານຜູ້ຊົມນີ້ ນີ້ວາວນ້ຳ ມັນຊິຕໍ່ລົງໄປເລື້ອຍໆ ເລື້ອຍໆລົງໄປ ລັກສະນະເປັນຈັ່ງຊີ້ ທ່ານຜູ້ຊົມ ນີ້ວາວນ້ຳ ວາວນ້ຳເດີພີ້ ວາວ ນ້ຳມາເບິ່ງ. ນີ້ເປັນທໍ່ເປັນຫຍັງ ອຸປະກອນເຕັມເລີຍທ່ານຜູ້ຊົມພີ້. ນີ້ວາວນ້ຳ ປິດເປີດວາວນ້ຳ ຕົວປິດເປີດວາວນ້ຳນີ້ ມີແຕ່ທໍ່ເຫຼັກ ມີແຕ່ທໍ່ເຫຼັກ ທໍ່ເຫຼັກທ່ານຜູ້ຊົມ. ນີ້ເບິ່ງດີ ທໍ່ເຫຼັກທ່ານຜູ້ຊົມ ນີ້ທໍ່ເຫຼັກ ທໍ່ເຫຼັກມັນຊິຕໍ່ມາ ນີ້ມັນມາປູແລ້ວ. ມື້ໃດວ່າງໆ ຈະມາຣີວິວໃຫ້ເບິ່ງໃໝ່ອີກທ່ານຜູ້ຊົມ. ນີ້ເພິ່ນກໍຂຸດມາແລ້ວພີ້ ເພິ່ນຊິຕໍ່ສາຍຢາງ ອັດນ້ຳມາອີກພຸ້ນ ພຸ້ນພີ້ ຊິມາຈາກບຶງລະຫານເດີພຸ້ນນະທ່ານຜູ້ຊົມ ມາຈາກບຶງລະຫານ. ນີ້ເພິ່ນອັດລົມ ເພິ່ນອັດນ້ຳລອງທໍ່ແລ້ວ ອັດນ້ຳລອງທໍ່ແລ້ວທ່ານຜູ້ຊົມ. ອັດນ້ຳລອງທໍ່ ອັດນ້ຳລອງທໍ່ແລ້ວ. ນີ້ເພິ່ນອັດນ້ຳລົງໄປນີ້ ນີ້ທໍ່ HDPE HDPE ນ້ຳລອງທໍ່ ນ້ຳລອງທໍ່ທ່ານຜູ້ຊົມ. ນີ້ວັນບາຍ ນີ້ອຸປະກອນເຫຼັກ ເພິ່ນມາຕຽມໄວ້ ນີ້ເຫຼັກຕຽມໄວ້. ນັ້ນກ່ອນ ຄລິບນີ້ຕໍ່ຈາກຄລິບທີ່ແລ້ວທ່ານຜູ້ຊົມ ໄດ້ໄປເບິ່ງພາຍໃນແລ້ວ ມາເບິ່ງພາຍນອກຊີ້ນີ້ທ່ານຜູ້ຊົມ. ນີ້ພາຍນອກທໍ່ ທໍ່ອ່າງເກັບນ້ຳ ເປັນບໍ່ພັກ ເປັນເຫຼັກ ເປັນເຫຼັກເດ້ທ່ານຜູ້ຊົມ. ນີ້ບໍ່ພັກເປັນເຫຼັກ ບໍ່ພັກເປັນເຫຼັກ ນີ້ບໍ່ພັກເປັນເຫຼັກ. ມີທໍ່ ຂໍ້ຕໍ່ຫຼາຍໆຢ່າງທ່ານຜູ້ຊົມ ຂໍ້ຕໍ່ ມີວາວນ້ຳຢູ່ພຸ້ນ. ນີ້ກໍຊິຕໍ່ໄປທາງພີ້ທ່ານຜູ້ຊົມພີ້ ຕໍ່ໄປໝ່ອງລົດແມັກໂຄຈອດຢູ່ນີ້ ລົດແມັກໂຄຈອດຢູ່ນີ້ ເຂດນີ້. ນີ້ໜອງມຽດແອເດີທ່ານຜູ້ຊົມ. ນີ້ເປັນໂຄງການຊົນລະປະທານລະບົບທໍ່ສົ່ງນ້ຳ ເພື່ອທຳການກະເສດໃຫ້ຊາວນາ ຕຳບົນໜອງບົວບານ ຢູ່ແຖວໜອງມຽດແອ ແຖວໂສກດິນແດງ ແຖວກຸດສັງໂຄ ແຖວໂສກຄຳປ້ອມ. ທ່ານຜູ້ຊົມຈະໄດ້ຮັບນ້ຳມາຈາກບຶງລະຫານ. ນ້ຳນີ້ກໍຈະຂຶ້ນມາຈາກບຶງລະຫານ ທ່ານຜູ້ຊົມ. ມາຮອດນີ້ປະມານຈາກສະຖານີສູບນ້ຳກໍ 4 ກິໂລ ສະຖານີ 4 ກິໂລ ອອກໄປນີ້ກິໂລກວ່າ ອອກໄປນີ້ກິໂລ 300 ເມັດ ໄປນີ້ 2 ກິໂລ 4 5 6 ກິໂລ ປະມານ 6 ກິໂລ ທ່ານຜູ້ຊົມ. ນີ້ສະຖານີນີ້ກໍໃຫຍ່ກວ່າໝູ່ນີ້ 6 ກິໂລກວ່າ ປະມານ 6 ກິໂລກວ່າ. ນີ້ກໍຄືສະຖານີໃນງົບປະມານໄດ້ຫຼາຍລ້ານຢູ່ນີ້ ຫຼາຍຮ້ອຍລ້ານຢູ່ທ່ານຜູ້ຊົມ 150 ລ້ານ. ນີ້ອີກສະຖານີໜຶ່ງນັ້ນ 100 ລ້ານ ທ່ານຜູ້ຊົມ. ດຽວຊິໄປຣີວິວໃຫ້ທ່ານຜູ້ຊົມໄດ້ເບິ່ງ ຣີວິວໃຫ້ທ່ານຜູ້ຊົມໄດ້ເບິ່ງ. ມື້ນີ້ມາຣີວິວອັນບໍ່ພັກນ້ຳກ່ອນ. ບໍ່ເປັນແທ່ງເຫຼັກທ່ານຜູ້ຊົມ ຊາວບ້ານເຮົາເອີ້ນເປັນແທ່ງເຫຼັກ ຫຼື ແທ່ງນ້ຳ ເປັນແທ່ງນ້ຳ ເປັນແທ່ງນ້ຳ ມັນຊິມີອີກ ເບິ່ງຊິຕໍ່ທ່ອນອີກບໍ່ ແຕ່ວ່າເຫຼັກເຫຼືອຫຼາຍຢູ່ ເຫຼັກຕໍ່ທ່ອນສູງໄປອີກຢູ່. ເຫຼັກທີ່ຕໍ່ທ່ອນ ທ່ອນທີ່ໄປ ເຫຼັກຫຼາຍຢູ່ທ່ານຜູ້ຊົມ. ນີ້ບັນຍາກາດຍາມມື້ແລງເດີພີ້ ໂອ້ ພີ້ 60 100 60 ຄູນ 400 ນີ້ສີ່ ໜ້າອອກໜ້າສີ່ 40 ນິ້ວ ອອກໜ້າ 40 ນິ້ວທ່ານຜູ້ຊົມ. ນີ້ອອກໜ້າ 40 ນິ້ວ ເພິ່ນຊິດີດຂຶ້ນນີ້ ເບິ່ງຊົງນີ້ ເບິ່ງແນວຮອງໄວ້ນີ້ ຊິດີດຂຶ້ນເປັນເປາະເປັນເປາະທ່ານຜູ້ຊົມ ຊິດີດຂຶ້ນເປັນເປາະເປັນເປາະ ເປາະ. ນີ້ເພິ່ນກຳລັງອັດນ້ຳເຂົ້າໄປ ເພິ່ນກຳລັງອັດນ້ຳ ນີ້ກຳລັງອັດນ້ຳທ່ານຜູ້ຊົມ. ນີ້ກຳລັງອັດນ້ຳ ທີ່ຍ່າງອ້ອມແທ່ງນ້ຳເດີນີ້ ຍ່າງອ້ອມແທ່ງນ້ຳ. ນີ້ ໂຕນີ້ເປັນພລາສຕິກ ມາສຸບໃສ່ນີ້ ນີ້ໝ່ອງຮູນ້ຳເຂົ້າທ່ານຜູ້ຊົມ. ນີ້ໝ່ອງຮູນ້ຳເຂົ້າ ນີ້ນ້ຳຊິເຂົ້ານີ້ ຮູນ້ຳເຂົ້າ ໄຫຼໂຈກໆເຂົ້ານີ້ລະ ອັດນ້ຳເຂົ້າໄປ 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 ທ່ານຜູ້ຊົມນີ້. ໃຫ້ຊິບ ມັນນີ້ຍົກຂຶ້ນອີກຕິຫະ? ກໍບໍ່ຮູ້ຄັບຜົມ. ເບິ່ງຊົງຊິຍົກຂຶ້ນອີກບໍ່? ມັນເຫຼືອຫຼາຍຢູ່ເດ້ນະ. ເຂົາຊິບໍ່ກໍ່ຂຶ້ນອີກເດ້ອາຈານ? ສັນວ່າມັນເຮັດອັນນັ້ນ ອັນໄຮໂດຣລິກນີ້ຍົກຂຶ້ນຫຍັງວະ ຊິຕໍ່ທາງໃຕ້ໄປເລີຍເດ້. ເບິ່ງຊົງນະ ຄິດວ່ານະ. ຈັກຊັ້ນ ເຂົາກໍຊິເຮັດ ເຂົາວ່າຫ້າຊັ້ນວ່າຊັ້ນ ຫ້າທ່ອນເນີ້ຍ. ເບິ່ງຊິແມ່ນບໍ່? ແຕ່ວ່າເຫຼັກເຫຼືອຫຼາຍຢູ່ເດ້ລະ ເຫຼັກເຫຼືອຫຼາຍຢູ່ເດ້ລະ. ຍານ ຄຸຍກັບເຖົ້າແກ່ເດີ. ອັນໃດ? ແກ່ໄດ້